ܐܢܐ مختار ܒܝܢܕܘܝܐ ܝܘܢ، وكيل ܕܕܝܪܐ ܕܡܬܐ ܕܒܝܢܕܘܝܐ. ܐܢܐ ܫܡܝ ܝܠܗ ܨܒܪܝ ܚܢܐ ܪܙܩ ܐܠܗ ܠܒܘܬܢܝ. ܐܚܢܝ ܡܢ ܕܝܪܢ ܐܟܐ المنطقة، ܟܡ ܡܚܚ ܠܗ ܐܕ منطقة، ܘܟܡ ܥܒܕܚ ܠܗ منطقة سياحية ܡܢ بداية ܗܠ ܐܟܐ ܠܫܝܪܘ ܡܠܟܬܐ. ܐܝ ܐܟܐ ܐܝܬ مصيف ܫܝܪܘ ܡܠܟܬܐ، ܐܘ ܫܡܗ ܪܫܐ ܕܥܝܢܐ، رأس العين. ܟܐ ܐܬܝ ܐܢܫ̈ܐ ܡܡܘܨܠ، ܡܒܓܕܝܕܐ، ܡܒܪܛܠܐ، ܡܕܗܘܟ، ܡܕܘܡܝܣ، ܟܠ ܐܢ مناطق ܟܐ ܐܬܝ ܕܣܢܝܐ، ܡܒܥܕܪܐ، ܡܫܝܚܢ. ܝܥܢܝ ܐܕ منطقة تقريبا ܕܘܟܐ ܕܐܝܟ ܕܟܐܡܪܝ ܐܟܪܓ ܒܝܟ ܘܓܝܢ ܝܠܗ. ܟܠ ܡܠܬܝܬ̈ܐ ܓܡܥܐ، ܣܘܪܝܐ ܘܕܣܢܝܐ ܘܥܪܒܝܐ، ܕܐܝܬܢ ܥܪܒܝܐ ܐܟܐ ܘܐܝܬܢ ܩܪܓ، ܟܠ ܡܠܬܐ ܐܝܬ ܐܟܐ. ܦܟܐ ܐܬܝ ܐܟܐ، ܓܝܠܝ ܒܕܠ راحة ܕܝܗܝ. ܟܡ ܫܪܚ موسم سياحي ܐܟܐ ܡܢ ܝܪܚܐ ܕ5 ܗܠ بداية ܕ9. مثلا ܢܝܪܐ ܟܘܬ ܟܘ ܩܝܡܐ، ܟܡ ܥܒܕܚ حفارات، ܟܡ ܥܕܠܚ ܕܘܟܢ̈ܐ ܚܪܝܒܐ. ܟܐ ܥܒܕܚ ܚܕܟܡܐ تصليحات، ܐܝܬ ܚܕܟܡܐ تصليحات ܝܩܘܪ ܟܐ ܗܘܐ ܘܚܕܟܡܐ خفيف ܟܐ ܗܘܐ. ܕܘܟܐ ܕܟܐ ܗܘܐ ܡܘܙܝܥܐ خصوصا ܐܕܫܬܐ ܕܦܬܠܐ، ܢܝܪܐ ܗܘܐ ܟܠ ܫܩܝܬ̈ܐ ܫܟܝܢܝ. ܝܥܢܝ ܕܪܐ ܠܢ لا يقل عن دفتر ܐܠܝ. اشتراك ܠܐܢܫ̈ܐ ܕܡܬܐ. مصدر ܕܡܝܐ ܟܠܗ ܡܓܠܝܐ ܕܒܝܢܕܘܝܐ ܝܠܗ، ܐܘ ܓܠܝܐ ܐܝܒܗ ܥܝܢܐ، ܐܘ أشهر ܥܝܢܐ ܓܘܗ ܝܠܗ ܥܝܢܐ ܕܫܝܪܘ ܡܠܟܬܐ. لأنه ܐܟܐ ܐܝܬ آثار ܫܝܪܘ ܡܠܟܬܐ، ܐܘ آثار زمان ܣܢܚܪܝܒ ܝܠܗ، ملكة ܣܢܚܪܝܒ، ܕܗܘܐ ملكة ܕܢܝܢܘܐ، ܐܝܬ ܗܘܐ ܠܗ دار استراحة ܐܟܐ ܓܘ ܓܠܝܐ ܕܒܝܢܕܘܝܐ. ܓܒܪܐ إقبال ܐܟܐ أكثر شي ܡܢ، ܗܐ؟ ܓܒܪܐ إقبال ܕܐܢܫ̈ܐ ܐܟܐ ܡܢ 15/6 ܘܝܐܣܐ ܩܠ 1/9. ܝܘܡܐ ܕܚܕܒܫܒܐ أكثر شي ܟܐ ܐܬܝ ܣܘܪܝܐ، ܡܚܡܕܢܝܐ، ܡܒܓܕܝܕܐ، ܡܒܪܛܠܐ، ܡܟܪܡܠܫ، ܐܢ ܡܥܢܟܒܐ، ܡܙܟܘ، ܟܐ ܐܬܝ ܣܘܪܝܐ. والباقي ܠܝܘܡܬ̈ܐ عامة ܝܠܗ. ܗܡ ܚܕܒܫܒܐ ܐܝܬ ܐܢܫ̈ܐ ܟܐ ܐܬܝ، بس الأكثرية ܟܐ ܐܬܝ ܣܘܪܝܐ. أما الرقم تليفونات، ܐܡܐ ܟܐ ܐܬܝ ܐܟܐ ܕܘܟܐ ܐܝܬ كبيرة. ܐܚܢܝ ܐܟܐ ܒܫܝܪܘ ܡܠܟܬܐ مثل ܟܡ ܗܝܟ ܐܝܬܢ باردات، تايجرات، ܡܝܐ، شيبسات، مشروب، ܐܝܟܠܐ. ܐܝܬܢ ܟܒܝ ܟܠܢ طباخين ܝܘܚ، ما شاء الله.